እት ረዩም ወቅሩብ ንቀኩም ተለቪዝዮን ኤረትርያ ትታብዕ ለህሌኩም ሓይሳም ወሓይሳት ሙተቅብላትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዱሉይ ለሀለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅማ መሐመድ ዑመር አና። ከአሰልፍ ለዐባይ ርእሱ። ርኢስ ውዘራእ ኢትዮጵያ ዝያረት ሽቅል እግል ሊዴ ዮም አምሱይ አስመረ አተ። ኩልየት ሕክምና ዕሉም ዓፍየት ግረ መድሐራት ተዕሊም እግል ትክሰት መዳሊት አትመመት። ተዕሊም ጋሽ በርካ ወራታት ጀሚዕ ደራይብ ንዋይ ወሐርስ ለሰዴ ህድግ ገብአ። ሕኩመት ቻይና ቫይረስ ኮሮና እግል ትክራዕ ትጃረት ሐይዋናት ከደን እግል ተአብጥር ምስዳር ነስአት። ብዝሔ አረይ ዝልዛል ቱርክ ዲብ 35 ወቀላ። እብ ነድባዕ ደረ ለጀረ ዲብ ውላያት አውስትራልያ እብ ዝላም ዐገብ መደረት ጀሬት ዲቡ። ርኢስ ውዘራእ ፈደራልየት ዲሞቅራጥየት ጅምሁርየት ኢትዮጵያ ዶክተር አቢይ አሕመድ ዝያረት ሽቅል እግል ሊዴ ዮም ሳዐት 6 አምሱይ አስመረ አተ። ርኢስ ውዘራእ እብ አስመረ ዲበ አተ ዲበ ኢነት፣ ርኢስ ኢሳያስ አፈወርቂ ዲብ እድንያይ መከረይ ጥያራት ኤረትርያ እብ ናይ ሕሽመት አሴራር ለተላ ከብቴ ወደ እግሉ። ርኢስ ውዘራእ አቢይ ዲብ አስመረ ዲበ ጸኔሕ ዲብ ወክድ፣ ምስል ርኢስ ኢሳያስ አፈወርቂ ዲብ ጠወሮት ዕላቃት ክልኤ ለጀሀት ወሸራከት ሕበር እግል ህደግማ ቱ። እምበል ርኢስ ኢሳያስ አፈወርቂ፣ ርኢስ ውዘራእ አቢይ አሕመድ፣ ርኢስ ፈደራልየት ጅምሁርየት ሶማል መሐመድ ዐብዱላሂ መሐመድ፣ ፈጅር 27 የናይር ዲብ አስመረ ህድግ ሱላሲ እንዴ ወደው፣ ዲብ ጠወሮት ዕላቃት መዓወነት ወናይ ሕበር አህምየት ለቡ ተጠውራት እግል ልህደጎ መሲት ህለ። ወዚር ድፋዕ ፈደራልየት ዲሞቅራጥየት ጅምሁርየት ኢትዮጵያ አሰይድ ለማ መገርሳ ምስል ርኢስ ውዘራእ አቢይ አሕመድ ማጽእ ህለ። ተዓደት ለከብቴ ወዚር ካርጅየት አሰይድ ዑስማን ሳሌሕ ወጌምያይ ርኢስ አሰይድ የማነ ገብረአብ ሓድራም ዐለው። ርኢስ ኢሳያስ አፈወርቂ ምን ዮም 25 እስክ ዮም 27 ዲሰምበር ሰነት 2019 ዲብ ኢትዮጵያ እለ ለትመስል ዝያረት ዋዲ ክምሰል ዐላመ ልትዘከር። ኩልየት ሕክምና ዕሉም ዓፍየት ኦሮተ ናይ ግረ መድሐራት ተዕሊም እግል ትክሰት ወድዮ ለጸንሐት መዳሊት እንዴ አትመመት፣ ዮም 25 የናይር ዲብ ቃዐት ፈንድቅ አስመረ ፓላስ መናሰበት እንባተተ ብረስምየት ወዴት ተ። ዲብ ዐደት ወዚረት አሚና ኑር ሕሴን፣ ጌምያይ ርኢስ አሰይድ የማነ ገብረአብ ወምን ባፌት ፋውንዴሽን ለመጸው ሰብ መቅደረት ሓድራም ዐለው። ምዲር ተንፊዚ መአሰሰት ተዕሊም ውቁል ወብሑስ ዶክተር ሀይለ ምሕጹን ዲበ አስመዐ ከሊመት መክሰቲ፣ ኩልየት ሕክምና ዕሉም ዓፍየት ኦሮተ ናይ ግረ መድሐራት ተዕሊም እግል ተአንብት ዲበ ሐልፈ ሰኖታት ጅህድ ድሩድ ገብእ ምንመ ጸንሐ፣ ለበርናምጅ እብ ለትፈናተ አስባብ ሐቆ ለአደጋ ዲብ ደረጀት እንባተት ምን በጽሐ ለበሽር ክምሰልቱ ሸርሐ። ዐሚድ ኩልየት ሕክምና ዕሉም ዓፍየት ኦሮታ ዶክተር የማነ ስዩም እብ ጀህቱ፣ ከልፍየትለ ኩልየት ለከስስ ተውዴሕ ሐቆ ለቀደመ፣ ለናይ ግረ መድሐራት በራምጃት እብ ሕክምና አጀኒት ወአርሓም ክምሰል ለአነብት እሊ ገብእ ለሀለ መዳሊት ካፊ ገብእ ክምሰል ሀለ እንዴ አከደ፣ ለሀደፍ መቅደረት አዳም እንዴ ጠወርከ ለለአትሐዜ ከደማት አከዶት ክምሰልቱ አትአመረ። እትሊ ናይ ግረ መድሐራት ተዕሊም መዓወነት መአሰሳት ናይለ ወዱ ሙዲራት ባፌት ፋውንዴሽን ወለት ኢትዮጵያ ፕሮፌሰር ሰናይት ፍሳሄ ዶሮም እግል ለዓቡ ምስል ኤረትርያ ለወዶ መዓወነት ዲብ ሰርገል በራምጃት ዶር ዐቢ ክምሰል ለህሌ እግሉ እንዴ ሐበረት፣ ለልትሀየብ ተዕሊም እግል ሸሃደት እንዴ ኢገብእ ራድኢትከ እግል ትሕዜ አርወሐተከ ዓወኖት ወነጀዮት ክምሰልቱ አትፋቀደት። ለናይ ግረ መድሐራት ተዕሊም ለትመጽእ ዮም 3 ፈብራይር እግል ለአንብት ቱ። እት አቅሊም ጋሽ በርካ ወራታት ጀምዕ ደራይብ ንዋይ ወሐርስ ብሩር እግል ልትደቀብ ለሰዴ ህድግ ገብአ። እተ ምስል መስኡሊን አፍረዓት፣ ሙደራእ ምዴርያት ወብዕዳም ለከስሶም መስኡሊን ለገብአ ህድግ፣ ዲብ ውዛረት ማልየት ሙዲር ዓም ፈሬዕ እተይ ቀበት ዐድ አሰይድ ዮሐንስ ኢሳቅ ዲብ ሀበዩ ተውዴሕ፣ ኩሉ ጅንስ ደራይብ ዲብ ወክዱ እግል ልትደፈዕ ዋጅብ ወሐቅ መዋጥን ክምሰልቱ እንዴ ሸርሐ፣ ዲብ ጀምዕ ደራይብ ንዋይ ወሐርስ ብሩር ለሀላ መደንጋር እግል ልስነ ሰበት ቡ ለከስሶም ጀሃት እግል አትሐሶስዮቱ እግል ልክደሞ ተሐሰበ። አግቡይ ሽቅል ወአህዳፍ ናይለ እብ እዳረት አቅሊም ዲብ ልትመራሕ እብ ደረጀት እዳራት ደዋዬሕ ወደገጊት እበ ትየመማያ ልጃን ለልትጀመዕ ደራይብ ንዋይ ወሐርስ ብሩር እበ ከስስ ህዬ ዲብ ሀበዩ ተውዴሕ፣ አሰይድ ዮሐንስ፣ ደራይብ ምነ አግደ ዒን እተይ ሕኩመት ክምሰልቱ፣ ሕኩመት ህዬ እግል ሸዐብ ለለአትሐዜ ከደማት ዲብ አዳልዮት ክምሰል ተውዕል ሐበረ። አቅሊም ጋሽ በርካ እብ ብዝሒ ንዋይ ወሐርስ ብሩር ምን አቃሊም ብዕዳት አወላይት ደረጀት ምንመ ጸብጥ፣ እብ ለልትጀመዕ ለሀላ ደራይብ ላኪን ዲብ ደንጎበ ክምሰል ሀላ እንዴ ሐበረ አሰይድ ዮሐንስ፣ ክሎም ዲብ እዳረት ሸዐብ ለሸቁ ጀሃት ጀምዕ ደራይብ ሐርስ ብሩር ወንዋይ ለከስስ አዋጅ ዕልብ 187 ፋስል 2016 ዕላን ቃኑኒ ዕልብ 125 ፋስል 2016 እብ ዋድሕ ክቱብ ለሀላ ምኑ እንዴ ትበገሰው ለወራታት እግል ለአትሐሰው ስነ አትፋቀደ ለምን ገበይ ሻክፍ ለሀላ ቴለል እግል ለአስኑ ፈርዕ እተይ ቀበት ዐድ ምስል ለከስሶም ጀሃት ዲብ ልትዓወን እብ ለተአስህል እግል ልክደሞ ብጉሳም ክምሰል ሀለው አብርሀ። ለሀላ መሻክል ዲብ ሸዐብ እንዴ ኢገብእ፣ ናይ አግቡይ ሽቅል ድዕፍቱ ለቤለው ሙሽተርከት እዳረት ወአንፋር መክተብ እተይ ቀበት ዐድ አግቡይ ሽቅሎም እግል ለአስኑ፣ ሸዐብ መምርሕ እተይ ቀበት ዐድ እብ ኩሉ ሀገጊት ለልአምሩ እበ አብሳር እግል ልግባእ፣ ቅያስ ድፍዕየት ደራይብ ብዙሕ ሰበት ሀላ፣ እብ ሐዲስ እግል ልትጋናሕ ወልስኔ እግል ልጃን ጀምዕ ደራይብ ለልትሀየብ አትናያት ዲብ ወክዱ እግል ልግበእ ለልብል ወብዕድ አራእ ቀደመው። ውዛረት ሐርስ ዲብ መንጠቀት ምፍጋር ጸሓይ አፍሪቅያ እበ ለህሌት ሓለት እብ በሐር ልግባእ ወእብ አርድ ሕዱድ ኤረትርያ ወራር አንበጣ እግል ልጥሬ ሰበት ቀድር፣ ሸዐብ ወኩለን መአሰሳት ሕኩመት ክምሰል ዲመ ዲብ መታብዐት ትርድት እግል ልግባእ ትላኬት። ለውዛረት ዲብ ዮም 24 የናይር እስክ ኤረና ለለአካተ ሐብሬ፣ አንበጣ ዶል ልጥሬ ሐብሬ ሻፍገት እት መካትብ እዳራት ወህይአት ሐርስ እግል ትትሄብ አትፋቀደ። ዕሽል አንበጣ ባዶብ ዲብ ምፍጋር ጸሓይ አፍሪቅያ ምን ቅያስ ወለዐል ዲብ በዜሕ ወዲብ እክል ደረር ለአጀረ ክምሰል ሀለ ህዬ ልትአመር። እብ አሳስ ለሐብሬ ሐዳስ እድንያይት መነዘመት ነብረ ወሐርስ እሊ ዕሽል ዲብ ቀር አፍሪቅያ ዲብ ሐልፈ ረብዕ ዘበን ምነ ለጥረ ዕሽል አንበጣ ለትኬለመ እንዴ ትበህለ ህዬ ስጁል ህለ። ሐረከት ወነፊር አንበጣ ሻፍገት ወለትትበዳደል ሰበት ተ፣ ኤረትርያ ዐድና ዲብ መራቀበት አንበጣ ናይ ጁዕ ዐድ ለልአደምዕ ሽቅል ክምሰል ከድመት፣ ለዲብ ቀር አፍሪቅያ ጃርየት ለህሌት ብቆት አንበጣ እግል ልትርኤ ዲበ ሰበት ቀድር፣ ዶል ልትርኤ ምን ነግዋር ዐዶታት ለልትበገስ ወራራት አንበጣ ለልአክድ ክምሰል ቱ ሸርሐት። እት መዲነት ዐሰብ እብ ሳሊመ ዲበ ልትአመር ባካት ግንራሪብ በሐር እብ ግዝፉ ወብጥረቱ ዲብ ግንራሪብ አቅሊም ግብለት በሐር ቀያሕ ማይት ምነ ጸንሐው ጅንስ ሖት ለዐበ ክምሰልቱ ለተሐበረ ሖት ዮም 26 የናይር እብ ሞጅ እንዴ ሞተ ፋግር ዲብ እንቱ ትረከበ። ዲብ ሰነት 2018 ዲብ ኩሩም 8 ምትር፣ ዲብ ሰነት 2012 ዲብ ጀዚረት ፋጥማ 6 ምትር ለበጥረቱ ጅንስ ሖት ርኩባም ክምሰል ዐለው ልትዘከር። ክእኒ ለመስል ዛህረት ዲብ መጀልበት ዓሰ፣ ነዲፍ በሐር፣ መደጋሽ ምስል መራክብ ዐባይ ወብዕድ አስባብ ክምሰል ሳድፍ ሰብ መቅደረት በሐር ለአክዶ። ሓይሳም ወሓይሳት መታብዐትነ ለልታብዕ ላኩም አክባር ዐቱ ሐቆለ ሐጫር መትዐደይት ዲብ አክባር ካርጅ መታብዐትኩም እንሴ። ብዝሔ አረይ ናይላ ዲብ ዮም 24 የናይር ዲብ ምፍጋር ጸሓይ ትርክ ለሳደፋ 6.8 ሬክተር ለቅያሱ ርዕደይ ምድር ዲብ 35 ክምሰል ትወቀለት ሐብራ። ለሸርሐ ዲበ ሐልፈ 12 ሰዓት እበ ብቆት ለጠቢዐት ዲበ ዋደቀ መባኒ ለትደፈነው እግል ልንገፎ እበ ገብእ ለህለ ጅህድ 45 እብ አርወሐቶም ክምሰል ነጀው ሀይአት ደሐን መደንየት ትርክ ሐበረት። እብሊ ዝያድ 700 ርዕዴ ሓር ለሰበበት ብቆት ጠቢዐት ዝያድ 1600 ክምሰል ጃርሐውመ ተአመረ። ዲበ ባካት እብ አማት ለልትዐለቦ ቅሩብ ወዲቅ ለህላ መባኒ ወአብያት ዝያድ 75 ኩሉ ረአሱ ክምሰል ደመረ መዋጥኒን ለፈርሀት አስክ ትሸንከ ዲብ አብያቶም እግል ኢለአቅብሎ ሊከ ቅድምት ህሌት። ለርዕደይ ምድር ዲብ ግዋሬ ድወል ሶርያ፣ ኤራን ወልብናን ክምሰል ሰመዐመ ተአምረ። ዲብ ትርክ እሊ ለትመስል ብቆት ርዕደይ ምድር ትርድት ትሳድፍ ለህሌት እለ ናይ ሰልፍ ክምሰል ኢኮን ተቃሪር ዲብ ለሐብሮ፣ ዲብ ሰነት 1999 ዝያድ 17,000፣ እት ሰነት 2011 ዝያድ 520 ነፈር ብቆት ርዕደይ ምድር ክምሰል ሞተው ልትሀደግ። እብ ነድ ድባዕ ደረር ለጀራ ዲባ ውላየት ኩዊንስላንድ አውስትራልያ፣ ዲብ ዮም 25 ወ26 የናይር እባ ዘልመ ዝላም ዐገብ ወለሰብበቱ ብቆት ውሒዝ፣ ዲብ ማል ወድዋር ደማር ክምሰል ጀሬት ልትሀደግ ህለ። ለዝላም ዐገብ ብዙሕ ክፋል ናይላ ምን ወሬሕ ሰብተምበር 2019 ዲብ ውላየት ሌጣ ዝያድ 2.5 ሄክታር አርድ ለደመራ ድባዕ ዲብ አቅሰኖት ዶር ምንመ ዐለ እግላ፣ ብዙሕ ድዋራት ላኪን እበ ወሓይዝ ክርዱን ክምሰል ሀላ ተአምራ። እብ አሳስ ለሀይአት መታብዐት ሜትሮሎጂ አውስትራልያ፣ ዲብ በዝሐ ክፋል ናይለ ውላየት ዲብ ሐልፈ 24 ሰዓት 160 ሚሊ ሊትር ዝላም ክምሰል ዘልመት፣ ዲበ መጽእ አምዔላትመ ዝያድ እግል ትዝለም ክምሰል ቀድር ለተሐበር ህለ። መዋጥኒን እብሊ ህዬ ሐረከቶም እግል ልትደገጎ ሊካት ቀደመት። እብ ሰበብ ለብቆት ጠቢዐት ብዙሕ አግዳ ክጡጥ መዋሰላት ልትደባእ ዲብ ሀላ፣ እብ ወሓይዝ ለትከርደነው አንፋር ዲብ አካነት ናጊ እግል ልገዕዞ ጅህድ ክምሰል ገብእ ሀይአት ደሐን መደንየት አውስትራልያ ሸሬሕ። እብ ብቆት ነድ ድባዕ ደማር ለጀሬት ዲበን ውላየት አውስትራልያ፣ በዝላም ወሓለት ጀው ብርድት መርሀዮ ራክባም ክምሰል ሀለው ተቃሪር ዲብ ለሐብሮ፣ ለነድ እብ ሐዲስ እግል ኢልቅናጽ ለዐለት ፈርሀት እብ ለሓለት ጀው እለ ሐዳስ ክምሰል ገልጸጸት ህዬ ልትሀደግ። ሓይሳም ወሓይሳት መጣብላትና አክባር ዲብ ልታማ ሰላመት ንትርኤ።